መርሐባ ብኩም ወደለ ዲብ ሀሌኩም ቀድረ ሰለመን ተከበቶ ሓይሳም ወሓይሳት መተቅብለት እብ ወክድ ስቱድዮና አክል ሕድ ሰዓት 8 ገብአ ሀላ። ናይ እላ ሰዓት አክባር ትግሬት ለልትቀረእ እቱ ወክድ ታምም ሀላ። ከለሰልፍ ለዐበይ ርእስ ለአክባር። ዲብ ግብለት በሐር ቀያሕ ወራታት ጀለቦት ዓሰ ወአግቡይ ሰርገሎቱ ለልሐሽም ተህይብ ተየባ። ዲበ ገድገድ መዳሊት ሐርስ እግል ውድየት ለሻቀ ክማለ ተአመረ። ዲብ ሰንዓፌ ወአፍዐበት ሰደይት እግል ጉድዓም ጀሀት ገብአት። ዲብ ሊብያ ህሊከ ፈጊር ቅወት ካርጅ ለአተላለ ሀላ። ገሽለት ኮሮና መደረታ ዲብ እቅትሳድ ዐለም መደረት ዐባይ ክም አጅሬ ሸረሐ። ናይጄርያ ህጁማተ ሐሽም ቦኮ ሐራም ክምሰል ገብአ ተአመረ። እት አቅሊም ግብለት በሐር ቀያሕ ወራታት ጀለቦት ዓሰ ሕማም ኮሮና እግል ዳፍዖት ለአፍገረው መምሬሕ እበ ለልሐሽም አግቡይ ልሰርገል ሀላ። መስኡል መአሰሰት ዓሰ ናይለ አቅሊም አሰይድ ካልድ መሐመድ እግል ኤሬና ዲበ ሀበየ ሐብሬ፣ ሕኩመት እተይ ዓሰ እብ ዐደድ ወጅንስ እግል ልዕቤ ወመናበረት መጀለበት ዓሰ እግል ትስኔ ለትፈናተ ሰደይት ወዴ ክምሰል ጸንሐት ሐቆለ ሸርሐ፣ ፍገሪት ናይ እሊ እተይ ዲብ ጀለቦት ዓሰ ለከድሞ ዲብ ለዐቤ ክምሰል መጽአ አፍሀመ። መጀለበት ዓሰ እትሊ ወክድ ሕማም ኮሮና እግል ልውደዎ ለወጅቦም መትደጋግ ወእግል ልታብዖ ለቦም ንዛም ወለለትሐዜ ታዕቢያት ወሰደይት ክምሰል ገብአ ለሐበረ አሰይድ ካልድ፣ እትሎም ለሐልፈው አወርሐት ለለአትናይት እተይ ክምሰል ረከበ ሐበረ። መስኡል መሕበር ተዓውን መጀለበት ዓሰ አቅሊም ግብለት በሐር ቀያሕ አሰይድ እድሪስ መሐመድ እብ ጀህቱ፣ ጀለቦት ዓሰ እበ መጃሜዕ ለልሰርገል ወራታት ሰበት ቱ፣ እግል ራቀቦትላ ገሽለት እበ ለፈግረ መምሬሕ፣ ለእስክ 10 መጀልበት ለጸበጥ ጀላብ ዐበይ ዲብ ሐምስ ነፈር፣ ለሳብዕ ለጸብጠ ጀላብ ናይሽ ሄኒ እስክ አርበዕ ነፈር ክምሰል ለጼና፣ ለሰርጉሎ ወራታት ሄኒ ንዛም ማሕበራይ መትረያም ለልታባዕ ክምሰል ዐለ ሐቆለ ወደሐ፣ እንደ ትፈረረው ሐቆለ አቅበለው ለትትሐዜ ንዛም እንዴ ወደው፣ እስክ መዲነት ክምሰል ለአቱ ሐበረ። ሐረስቶት እዳረት ደዋይሕ ገድገድ ምዴርየት ሽዕብ ከረም አውለት እንዴ ኢለአቴ ምን አካናት ውቁ ለልትደሬ ወሓይዝ ወእስክ ግርሆም እግል ልእቴ እብ ገበይ ፊራሮ ማያ ለትትሐዜ መዳላይ ወዱ ክም ሀለው ሸረሐ። ለምን አወለይ ሳምን ናይ ወሬሕ ማዮ ለአንበቶ ፊራሮ ማያ እብ ነሐር አዳም ወ89 ጽምድ አብዕረት ለልሰርገል ለሀለ ዲብ ገብእ፣ አስነዮት ዐግምት አክረት ተ ክምሰሉመ ተረዶተ 2800 ሄክታር ለከምክም ክምሰልቱ ለሐረስቶት ሐበረው። ህቶም እግል ኤሬና ዲበ ሀበው ረአይ፣ እሊ እብ መቅደረት ገብእ ለሀላ ወራታት ኦሮት ርቡዕ ምንላ እግል ልግመል ለወጅቦ እርድ ሐርስ ሌጣ ለለሰተ ክምቱ፣ እግል ዝያድ አድምዖት ናይ ማሽነሪ ሰደይት ክምሰል ለአትሐዝዮም ሸርሐው። መመቅርሓይ ሸቅል እዳረት ደዋይሕ ገድገድ አሰይድ አሕመድ ባርያይ፣ እብ ሰበት ልሰርገል ለሀላ ወራታት እግል ኤሬና እተ ለሀበየ ሐብሬ፣ መዓወነት ናይ ውዛረት ሐርስ ወእዳረት እግል ኢትትፈንተዮም ሐቆለ ፋና፣ ዲብ ማይ ኡሌ ወላባ ለሀላ እበ ገባዩን ለሸቀ ዐግምት ወብዕድ ብንየት ተሕትየት ሐርስ፣ ለዐበ ክፋሉ ውሒዝ ሰበት ደመረ፣ ማሽነሪ ለተላ አሰናይ እግል ልሽፈግ እግሉ ላካ። መሕበር ምሕርበት ምስኩናም ሐርብ ኤሪትርያ፣ ዲበ ክደማት መአሰሳት ዓፍየት ለለውዕል አላት እግል ውዛረት ዓፍየት ሰለመ። ዲብላ መሕበር መስኡል ተንዚም ወሐብሬ አሰይድ መሐመድ ኖር እድሪስ እግል ኤሬና ዲበ ለሀበየ ሐብሬ፣ ለአላት እብ ስቱትጋርድ ጀርመን ምነ ለሀላ ፈርዕ ለተሀየበ ክምሰልቱ ሐቆለ ሐበረ። ውዛረት ዓፍየት ሰርግሎ ለህሌት ወራታት እግል ልሰንድ እንዴ ትበህላ ክምሰል ተሀየበ ሐበረ። ዲብላ ናይ ሰለሞት ዓዳት ዲበ ፈርሚኮር መስኡል ተውዜዕ አድውየት አሰይድ ደሳለ በርሄ፣ አህምየት ናይላ እበ መሕበር ምሕርበት ምስኩናም ሐርብ ለገብአት ሰደይት ሐቆለ ሸርሐ፣ ክማ ልትሐዜ እግል መአሰሳት ዓፍየት እግል ልትካፈል ክምሰልቱ ሐበረ። ለአላት ዲብ ሕክምና ናይ ልብ ለትከድም ማሽን፣ አላት በንጅ ወዐመልያት እተ ክምሰሉመ አክትበት ሕክምና ለክምክምቱ። እግል ረዘቆተ ኮቪድ 19 ሰነት 2020 ገብእ ለሀላ ትብርዓት ለአተላል ሀላ። ተፋሲሉ ምን መሐመድ ጅሜዕ መሐመድ ዑመር። እግል ረዘቆት ሰንዱቅ መዳፍዐት ኮቪድ 19 ዲብ ዐድ ወካርጅ ለነብረ መዋጥኒን ዝያድ 500,000 ናቅፋ፣ ዲብ ኢማራት ለነብሩ ህዬ ዝያድ 28,000 ድርህም በርዐው። አምዕላይ ተቅሪር ውዛረት ዓፍየት ክምሰል ለሐበረዩ፣ ሽኡን ዓዳት ጀብሀት ሸዕብየት እግል ዲሞቅራጥየት ወዐዳለት 130,247 ናቅፋ፣ ሸቃለ ውዛረት ዐመል ወደማነት እጅትማዕየት አቅሊም ግብለት 62,194 ናቅፋ፣ ሙደረሲን ወሸቃለ መድረሰት ደንበ ሰምበል 42,917 ናቅፋ፣ በዐል ፍንዱቅ ማይ ነፍሒ 20,000 ናቅፋ፣ መአሰሰት ተዋብ ደወሪህ ወንዋይ አዳል 20,000 ናቅፋ፣ ልጅነት ዐማር ዐድ ተክሌዛን 20,000 ናቅፋ ወእዳረት ደዋዬሕ ተማጅላ 17,000 ናቅፋ ትበርዐው። ሕድ እበ ሸቢህ አካናት ሲቶ መዲነት ከረን 13,000 ናቅፋ፣ መቅሕያት መዲነት ከረን 11,184 ናቅፋ፣ መአሰሰት ሓጃት እስትህላክ ምዴርየት ከረን ባሕሲስ 7,586 ናቅፋ፣ መአሰሰት ክያጠት ከረን ደዋዬሕ ባሕ ክልኤ 6,286 ናቅፋ፣ እዳረት ደዋዬሕ ባዶብ ምዴርየት ሐጋዝ 4,986 ናቅፋ፣ እዳረት ደዋዬሕ ዐዲ ፈለስቲ 8,766 ናቅፋ፣ እዳረት ደዋዬሕ ዐዲ ገዴ 6,000 ናቅፋ፣ ፍንድቅ አዝማሪኖ 10,000 ናቅፋ፣ ቀንዴል ኮምፒተር ቴክኖሎጂ 5,000 ናቅፋ፣ መሕበር ተዓውን ማርያም ጽዮን ደቂ ድግና ስካን አስመራ 5,000 ናቅፋ ዲብ ሕሳብ ባንከት ወጠንየት አተው። እምበል እሊ፣ መሕበር መድሃን አለም ምፍጋር ጸሓይ ገጀረት ደቂ ዐራት ስካን አስመራ 3,000 ናቅፋ፣ ሕክምና አንያብ ዶክተር ዑመረዲን እብራሂም፣ ሪሻን አብርሃ ኤሌክትሮኒክስ፣ መአሰሰት አሳነዮት ሰዓት ሰለሙን ሀይሌ ወመሕበር ቅዱስ እስጢፋኖስ ድግራ ልብኤ ዐዲ እንገፎም ስካን አስመራ፣ መሕበር ጋብር ቅኔ ሐየላ ስካን አስመራ፣ ክል ምኖም 2,000 ናቅፋ፣ ፓቼ ኤሌክትሮኒክስ፣ ሲያቃት ዮዲት ገብረዝግሄር፣ ክራይ ቬሎ ቦቴክ፣ ክል ምኖም 1,000 ናቅፋ፣ መአሰሰት ሸቅየት መጎጎ ቃሽ ወልደርፋኤል ወልደገብርኤል፣ መጥዓም ደሃብ ዳዊት ሚኒሾብ፣ ዝቤ ሸጣ አልጋኔሽ ከበዴ፣ መሕበር ተዓውን መድሃነ አለም ዐዲ ጉልቲ፣ ዐዲ ጭግዕንዶ፣ ክል ምኖም 1,000 ናቅፋ፣ መጥዓም ግደይ ወልደማርያም ከረን 386 ናቅፋ፣ ብዝሓም መዋጥኒን እብ አፍራድ ህዬ ዝያድ 15,000 ናቅፋ ብርዓም ህለው። እሊ ክእነ ዲብ እንቱ ኤሪትሪን ስካን ዱባይ 25,759 ደርህም፣ ስካን አቡ ዘቢ ህዬ 2,500 ደርህም በርዐው። እት ኢማራት ለነብሮ መዋጥኒን ቀደም እለ 1,854,438 ደርህም ወ3,000 ዩሮ እግል መዳፍዐት ኮቪድ 19 ክምሰል ትበርዐው ልትአመር። እብ ጀህት ብዕደት ዲብ አቅሊም ምግብ ምዴርየት አርበዕት አስመረ አሰይድ ወልዳይ ጎይቶም እግል ሐምስ ሰብ እጃር ናይ ኦሮት ወሬሕ፣ አሰይድ ሉቃስ ክዳነ ማርያም እግል አርበዕ ሰብ እጃር ናይ ክልኤ ወሬሕ፣ አሰይድ ወልደ ፊሊጶስ በላይ እግል ክልኤ ሰብ እጃር ናይ ወሬሕ፣ ዓይለት መርሑም ተስፋ ገርጊሽ በዐታይ እግል አርበዕ ሰብ እጃር ናይ ሰለስ ወሬሕ፣ ዓይለት መርሑም ጎይትኦም ሀይሌ እግል ኦሮት በዐል እጃር ናይ ሰብዕ ወሬሕ፣ ስላስ ገብረ ሚካኤል እግል ሐቴ መአሰሰት ወአርበዕ ቤት ሰከን ናይ ክልኤ ወሬሕ፣ ዓይለት መሓሪ በራኪ እግል ሰለስ ሰብ እጃር ናይ ክልኤ ወሬሕ፣ ኢትዮጵያ ተክሌ እግል ኦሮት በዐል እጃር ናይ ክልኤ ወሬሕ፣ ስካን አሜሪካ አሰይድ ተስፋ ልደት መስፍን ምስል ጼዋሁ አሰይዳ አክበረት ቀሽ ተስፋ ሚካኤል እግል ስስ ሰብ እጃር ናይ ክልኤ ወሬሕ፣ ዲብ ኢጣልያ ለትነብር ዝፋን ምስግና እግል ኦሮት በዐል እጃር ናይ ሰለስ ወሬሕ፣ ሙናድል ጎይትኦም ወልደስላሴ ምስል ጼዋሁ ሙናድለት አይነ አለም እዮብ እግል ሐቴ መአሰሰት ናይ ሰለስ ወሬሕ፣ አሰይድ ተስፋ ሚካኤል ገብረ መድህን እግል ሰብዕ ሰብ እጃር ናይ ክልኤ ወሬሕ፣ ዓይለት ታፍላ ተስፋ ሚካኤል እግል ሐምስ ሰብ እጃር ናይ ክልኤ ወሬሕ ክራይ መሐከቦም። ዲብ ምዴርያት ሰንዓፌ ወአፍዐበት እግል ጉድዓም ጀሃት ሰደይት ነብረ ወሰምሃ እጃር ቤት ገብአ። ዲብ ምዴርያት ሰንዓፌ ክሎት ዌድየስን እበ አትበረዖ 200,000 ናቅፋ ለዛቦ እክል ወለትፈናተ አላት፣ ዲብ እዳረት ደዋይሕ ሙኖ ካሳይቶ ለሀለያ 170 ሕጉዛት ዓኢላት ዲብ ልካፈል፣ ሸዐብ ሽቢህ መዲነት ሰርሐ ወእዳረት ደዋይሕ ማይተራ ለአትፋገሮ 17 ኩንታል እሽንራይ ሄኒ እብ ሕድ ለሸቢህ ገበይ ወዘዐ። እሊ ክና ዲብ እንቱ፣ ዲበ መዲነት ሰንዓፌ ዓኢላት መርሑም ሱና ባራ መሕሙድ ደመና፣ እግል ሐምስ መአሰሳት ወኦሮት በዐል ሰካን ለአጀረው ዓኢላት መርሑም ዐሊ መሕሙድ ደመና፣ እግል አርበዕ መአሰሳት ወሐቴ ቤት ሰከን ለአጀረው፣ ቃሺ ፍጹም በያን ዲብ እዳረት ደዋይሕ መጠረ ለህሌት ቤቶም ለአጀረው ሐምስ ዓኢላት፣ ክምሰልሁመ አሰይድ ጎይቶም ተስፋይ ዲብ እዳረት ደዋይሕ መጠረ ለህሌት ቤቶም ለአጀረው አርበዕ ጀሃት ናይ ክልኤ ወሬሕ እጃር ቤት ዲብ ሳምሕዎም፣ ዲብ እዳረት ደዋይሕ ሐኪር አሰይደ ሳልሕ ሕሴን እግል አርበዕ ሰብ እጃር ሐቴ ቤት ሰከን፣ ሐለቃ ገብረስላሴ ገብረሚካኤል ህኒ እግል ክልኤ መአሰሰት ወክልኤ አብያት ሰከን ናይ ኦሮ ወሬሕ ምን እጃር ሳምሐ እግሎም። ዲብ ምዴርየት አፍዐበት ሕድ እበ ሸቢህ መሕበር ምሔርበት ምስኩናም ሐርብ እግል 33 አንፋሩ፣ 35 ኩንታል እክል ወሐምስ ኩንታል ስከር ሰደይት ዲብ ወዴ፣ አንፋር መዐስከር ተዕሊም ምዕጥር እግል ሕጉዛም ዓኢላት ሐምስ ኩንታል ፊኖ፣ ሐምስ ኩንታል ስከር፣ ሰለስ ኩንታል ዐደስ ክምሰልሁመ ሐብ ሻሂ ወዜት በርዐው እግሎም። እምበል እሊ፣ በዐለ ጃርዲን አሰይድ ዩሱፍ መሐመድ አድም ዝያድ 500 ኪሎ ሐምሌ ሰደይት ወዳ። እብ ብዕደት ጀህት ስሜቱ እግል ለሽራሕ ለሐዘ መዋጥን ዲብ ቤቱ ለአጀረው ዓኢላት ናይ ስስ ወሬሕ፣ አሰይድ ዑመር ሳላሕ ሄኒ እግል ሰለስ ሰብ እጃር ናይ ወሬሕ እጃር ቤት መሕከዮም። ሐይሳም መተቅብለት ሐቆለ መትዐደይት አክባር ካርጅ። ዲብ ሊብያ ፍሩራም ለሀለው ቅዋት ካርጅ እግል ልፍገሮ እትሓድ አውሮባ ዮመቴ 10 ወሬሕ 6 እብ ድግማን ላካ። መትአታታይ ካርጅ ሓለትላ ደውለት ኬልማ ክም ሀላ እንዴ ሸርሐ ለእትሓድ፣ እምበል ሽሩጣት እግል ልብጠር ተሐሰባ። እትሓድ አውሮባ እተ ለሐልፈ ወሬሕ ማዩመ ሕድ ለሸብህ ሊካ ቅዱም ክም ዐለ ልትአመር። እምበል እሊ እትሓድ አውሮባ እግል አትሀድኦትላ ረብሸት መትቃወመት ጀሀት ሊብያ እትፋቅየት አብደረው ዘብጥ እግል ሊዴ ሊካ ቅዱም ሀላ። ዲብ ፍንጌ ዴሽ ሕኩመት ወመትቃወመት ቅዋት ገብእ ለሀለ ህጁም እግል ልትሀወን አብጠረው ዘብጥ እግል ልግባእ ገብእ ለጸንሐ ጅህድ ክምሰል ኢተዐወተ ለልትፈቀድ ቱ። ዴሽ ሕኩመት ሊብያ ትረአስላ እብ ጀነራል ከሊፋ ሐፍተር ለልትመራሕ መስኡሊን ከሳር አዳም ወአላት ለጀረ ክም ሀላ ልሸረሕ ሀላ። ምናተ ረብሸት ናይላ ደውለት እብ ምስዳር ዕስክርየት እግል ትብጠር ክምሰል ኢቀድር ለሸርሖ ጀሃት፣ ጅህድ ዲፕሎማሲ መንጠቀት ወዓለም ቃርያት እግል ልትደቀብ ላካ። እብ ሰበብ ገሽለት ኮሮና ቫይረስ እቅትሳድ እዲና ዲብ ሰነት 2020 እብ ዝያድ 6 ምእተይት እግል ልደሀር ክምሰል ቀድር ተቃሪር እቅትሳድ ጌሞ ህለው። ለገሽለት ዲባ ለመጽእ ወክድ ቅሩብመ ሕኩመ ኢናቅሳት፣ ለጌማም ገብእ ዲቡ ለሀላ ዐደድ ሀጎጋይ ዝያድ እግል ልወስክ ክምሰል ቀድር ዲባ ተቃሪር ሽሩሕ ሀላ። እሊ ክና ዲብ እንቱ፣ ለሕማም ለሰብቦ መሻክል እቅትሳድ ዲብ ሰነት 2021መ እግል ልእዘዮ ክምሰል ቀድር ሰብ መቅደረት ናይለ መጃል ጌሞ። መነዘመት ምጅልስ ቅራን እቅትሳድ ዐለም ሐቆ ካልእ ሐርብ ዐለም ርእየቱ ለኢተአምር መሻክል ማልየት እግል ልሳድፋ ክምሰል ቀድር ቀደም እለ ሕዝርት ክምሰል ዐለት ለልትፈቀድ ቱ። ከሳር አዳም ክብድት ተአጀረ ለህሌት ገሽለት ኮሮና ቫይረስ፣ መጥመጦሩ ዲብ እቅትሳድ እዲነ እብ ቀሊል ለኢልትወገም ሽንርብ ተሐድግ ክምሰል ህሌት ልትአመር። ሱልሓም ሐሽም ቦኮ ሐራም ማሌ ዮም 9 ወርሕ 6 ዲብ እንክር ቅብለት ናይጄርያ እበ ወደዩ ህጁማት፣ ሐደ 70 ነፈር ክምሰል ቀትለው ወሳይል እዕላም እግል ሰብ ሰልጠት ናይለ ደውለት እንዴ አሸረያ ዐለነያ። እባ ዲብ አቅሊም ቦርኖ ለገብአ ህጁም፣ እስክ እላ ዕልቦም ለኢተአመራ ክምሰል ተሓከረው፣ ወእት ማል ከሳር ክብድት ክምሰል ጀሬት ለሐብሬ እብ ተውሳክ ተአፍህም። ዲባ ለጀሬት ሓለት ለሙሰልሒን 1200 ንዋይ ክምሰል ዘምተው ሰብ መአሰሳት ናይጄርያ ሐበረው። ዴሽ ናይጄርያ እግል ደመሮትላ ሱልሓም ዐመልያት ፋይሕ ወደ ምንመ ሀላ፣ እብ ብዕድ ጀህት ህጁማት እርሃብ ክምሰል ዜዳ ናይ ቅሩብ መተቅብለት ሸርሐው። ቦኮ ሐራም ምን ሰነት 2009 ዲበ ቅብለት ናይጄርያ እበ ወድዩ ለሀለ ህጁማት፣ እስክ እላ አርወሐት ሐድ 4000 ነፈር ክምሰል አፍና፣ ወዝያድ 2 ሚልዮን ህኒ ክምሰል ሸዕተረው ተቃሪር ሸረሖ። ዲብ መንጠቀት ምውዳቅ ጸሓይ አፍሪቅያ ሐረከት እርሃብ ዲብ ዘይድ መጽእ ክም ህሌት ለለሐብሮ ናይ ቅሩብ መተቅብለት፣ ለመንጠቀት ዲባ ናይ ሐርብ ወድና እግል ኢትትበደል ለቦም ተፍረት ሸረሖ። ሒሳብ መተቅብለት ናይ እላ ሰዓት አክባር ትግሪት ዲብላ ታምም ሀላ።